ກໍສະຫວັດດີກັບ FC ພໍ່ໃຫຍ່ການສູ່ຜູ້ສູ່ຄົນ. ມາແລ້ວພີ່ນ້ອງ ຝົນແລກຂອງປີເນຍ ເມື່ອວານຝົນຕົກບ້ານພໍ່ໃຫຍ່ການເດີນີ້. ໂອ້ ຕົກກໍຖືວ່າມັນບໍ່ຄ່ອຍແຮງເທົ່າໃດ ແຕ່ວ່າມັນກໍດົນເຕີບຢູ່ເດ້ ປະມານເຄິ່ງຊົ່ວໂມງພຸ້ນລະ. ກໍຖືວ່າໄດ້ຊຸ່ມຊ່ຳ. ໂອ້ ອາກາດປ່ຽນທັນທີເລີຍ ຈາກຮ້ອນຈົນເຫື່ອຖ້ວມໂຕນີ້ ໜາວໂວຍໆເລີຍ. ໂອ້ຍ ແຕ່ວ່າຄົນທີ່ເປັນພູມແພ້ເນາະ ຢ່າງພໍ່ໃຫຍ່ການນີ້ ໂອ້ຍ ຮ້ອນກະຕຸ່ມຂຶ້ນ ຜື່ນຂຶ້ນບາດນີ້. ຍາມຝົນຕົກແລ້ວມັນໜາວແມ່ນບໍ່ ຜື່ນຂຶ້ນຄືເກົ່ານັ້ນ. ຈັກເປັນຫຍັງ ຮ່າງກາຍກໍໄດ້ເນາະ ຄົນວ່າເຖົ້າມາກໍແຮ່ງເປັນໄປທົ່ວທິດທົ່ວແດນ ພໍ່ໃຫຍ່ການວ່າ. ແຕ່ວ່າບໍ່ແມ່ນວ່າພໍ່ໃຫຍ່ການເປັນຜູ້ດຽວເດ້ ຫຼາຍຜູ້ຫຼາຍຄົນເດ້ເປັນພີ່ນ້ອງ. ໝູ່ພໍ່ໃຫຍ່ການກໍເປັນ ໄປຫາເພິ່ນມື້ວານນີ້ ເກົາຍິງໆຍອກໆຢູ່. ກະມີວິທີແກ້ກໍຄືກິນຢາແກ້ແພ້ເດີພີ່ນ້ອງເດີ. ຢາແກ້ແພ້ ແພ້ອາກາດນະ ຢາເມັດນ້ອຍໆ ກໍຄືຢາແກ້ແພ້ນະ ກິນແລ້ວມັນງ່ວງເຫງົາຫາວນອນຕິລະ. ຢ່າໄປກິນຫຼາຍ ຢ່າໄປກິນຕໍ່ເນື່ອງເນາະ ດົນໆກິນເທື່ອບໍ່ເປັນຫຍັງດອກ. ຕົກຫຼາຍເຕີບເມື່ອວານນີ້ ພໍ່ໃຫຍ່ການກໍເລີຍຖ່າຍບັນຍາກາດຝົນຕົກມາໃຫ້ເບິ່ງເນາະຄັບເນາະ. ກ່ອນຈະເຂົ້າເລື່ອງເຂົ້າລາວ ມີຂ່າວສານ ພໍ່ໃຫຍ່ການໄດ້ນຳມາສະເໜີເຜີຍແຜ່ໃຫ້ກັບພີ່ກັບນ້ອງໄປຮັບຊົມຮັບຟັງສາກ່ອນເນາະຄັບເນາະ. คุณผู้ชมครับ เกษตรกรฟังทางนี้ เรื่องนี้เป็นข่าวดีมากๆนะครับ ใครเห็นคลิปนี้ ฟังคลิปนี้ เพราะว่ารัฐมีโครงการดอกเบี้ยคนละครึ่ง เรื่องราวจะเป็นยังไง ฟังคลิปนี้ให้จบครับ คุณผู้ชมครับ เรื่องราวเรื่องนี้เป็นผลดีต่อเกษตรกรนะครับ เนื่องจากว่ารัฐบาลนั้นมีการออกโครงการดอกเบี้ยคนละครึ่ง ให้กับเกษตรกร คุณผู้ชมครับ ทั้งที่ปลูกผัก ปลูกข้าว หรือว่าทำเกษตรกรอื่นๆ เพราะว่ามันจะช่วยลดต้นทุนมากๆ สำหรับดอกเบี้ยคนละครึ่งนั้นคืออะไร ต้องบอกว่าปกติแล้วเนี่ย ประชาชนหรือว่าเกษตรกรเนี่ยครับ คุณผู้ชมครับ ต้องจ่ายดอกเบี้ยคือ 6% ต่อปี แต่รัฐเนี่ยเข้ามาช่วยก็จะช่วยจ่ายคือ 3% ต่อปีนะครับ ซึ่งประชาชนสามารถที่จะกู้เงินจาก ธ.ก.ส. ได้เนี่ย ไม่เกิน 100,000 บาทนะครับ คุณผู้ชมครับ ต่อคนนะ แล้วก็จะสามารถที่จะกู้ได้เนี่ย ภายในวันที่ 30 เมษายนนี้นะครับ ใครที่จะกู้หรือว่าจะเข้าร่วมโครงการก็สามารถดำเนินการได้เลย แต่เงื่อนไขมันก็มีนะครับ คุณผู้ชมครับ การจะซื้อปุ๋ย ซื้อเมล็ดพันธุ์ต่างๆเนี่ย ก็อยู่ภายใต้โครงการของ ธ.ก.ส. ของรัฐบาลด้วยนะครับ คุณผู้ชมครับ นอกจาก สินเชื่อดอกเบี้ยคนละครึ่งสำหรับเกษตรกร มาตรการใหม่ที่รัฐบาลออกมาเพื่อที่จะช่วยเหลือเกษตรกรในช่วงที่ปุ๋ยแพงนะคะ โดยจะให้กู้สูงสุดเนี่ย 100,000 บาท ดอกเบี้ย 6% สำหรับดอกเบี้ย 6% ค่ะ รัฐจะช่วยจ่าย 3% แล้วก็เกษตรกรจ่ายเองอีก 3% ค่ะ คุณผู้ชมมาติดตามเรื่องนี้กันหน่อยนะคะ วันนี้โฆษกประจำสำนักนายกรัฐมนตรีได้มีการเปิดเผยค่ะ บอกว่า ครม. เนี่ยเห็นชอบมาตรการบรรเทาผลกระทบสำหรับเกษตรกร โดยรัฐบาลได้มอบหมายให้ธนาคาร ธ.ก.ส. เตรียมดำเนินโครงการสินเชื่อดอกเบี้ยคนละครึ่งค่ะ เพื่อที่จะช่วยเหลือเกษตรกรรายย่อยนำเงินไปซื้อปุ๋ยและปัจจัยการผลิต บรรเทาผลกระทบจากราคาที่ผันผวนจากสถานการณ์โลกค่ะ โดยรัฐบาลจะช่วยชำระดอกเบี้ยให้ร้อยละ 3 ต่อปี จากอัตราดอกเบี้ยร้อยละ 6 ต่อปีค่ะ ส่งผลให้เกษตรกรนะคะ จะต้องจ่ายดอกเบี้ยเองร้อยละ 3 ต่อปีค่ะ วงเงินกู้นะคะ จะสูงสุดไม่เกิน 100,000 บาท ระยะเวลา 12 เดือน นับถัดจากวันรับเงินกู้ และไม่เกินวันที่ 30 เมษายน 2572 ค่ะ สำหรับหลักเกณฑ์ที่จะเข้าร่วมโครงการดอกเบี้ยคนละครึ่งนะคะ จะต้องใช้เงินกู้เพื่อจัดซื้อปุ๋ยผ่านสถาบันเกษตรกร กลุ่มเกษตรกร หรือวิสาหกิจชุมชนที่เข้าร่วมโครงการสินเชื่อดอกเบี้ยคนละครึ่ง หรือแหล่งอื่นตามที่ธนาคาร ธ.ก.ส. กำหนดค่ะ ใช้พันธุ์หรือเมล็ดพันธุ์ที่ได้รับรองมาตรฐานตามคำแนะนำของหน่วยงานราชการในสังกัดกระทรวงเกษตรและสหกรณ์ หรือว่าตามที่ธนาคาร ธ.ก.ส. กำหนดนะคะ และจำหน่ายให้แก่เกษตรกรในราคาที่เหมาะสม ซึ่งกรมการค้าภายในกระทรวงพาณิชย์ค่ะ จะเป็นผู้ควบคุมราคาให้เป็นไปตามมาตรฐานที่กำหนด และผู้ที่กู้นะคะ จะต้องชำระหนี้เงินกู้ได้ตามระยะเวลาที่ธนาคาร ธ.ก.ส. กำหนดค่ะ โดยเกษตรกรผู้กู้รับชำระค่าผลผลิตผ่านบัญชีเงินฝากของ ธ.ก.ส. และยินยอมให้ ธ.ก.ส. หักชำระหนี้จากบัญชีเงินฝากค่ะ ນະ ພີ່ນ້ອງ ອັນນີ້ກໍຖືວ່າເປັນໂຄງການດີໆເດີ ລັດຖະບານຮ່ວມມືກັບ ຈັບມືກັບ ທ.ກ.ສ. ວ່າງ່າຍໆຊະເນາະ ປ່ອຍເງິນດອກເບ້ຍຄົນລະເຄິ່ງ ກໍຄືປົກກະຕິນີ້ເຮົາໄປເສຍດອກເບ້ຍໃຫ້ກັບ ທ.ກ.ສ. ນີ້ 6 ບາດຕໍ່ປີເນາະ 6 ບາດຕໍ່ປີ ແຕ່ທີ່ນີ້ ລັດຖະບານຍື່ນມືເຂົ້າມາຊ່ອຍ ຈ່າຍດອກເບ້ຍໃຫ້ເຄິ່ງໜຶ່ງ ກໍຄື 3 ບາດ ອີກ 3 ບາດນີ້ເຮົາໄປໃຊ້ ເຮົາໄປຈ່າຍເດ້ ກໍຖືວ່າດອກເບ້ຍທີ່ເຮົາໄປກູ້ 100,000 ບາດ ດອກເບ້ຍຮ້ອຍລະ 3 ແມ່ນບໍ່? ກໍຖືວ່າໂອເຄຢູ່ ກໍຖືວ່າໂອເຄຢູ່ເນາະ ເຮົາກໍໄປຈ່າຍ 3 ເຮົາໄປຈ່າຍເຄິ່ງດຽວນັ້ນແຫຼະດອກເບ້ຍ ແຕ່ວ່າເງິນຕົ້ນບໍ່ໄດ້ຫາຍເດີ ເງິນຕົ້ນເຮົາກູ້ມາ 100,000 ກໍຕ້ອງເປັນ 100,000 ເດ້ ພ້ອມກັບດອກເບ້ຍ 3 ບາດ ນະ ຕໍ່ປີ. ແຕ່ວ່າໄລຍະເວລາໃນການກູ້ກໍຄືສັນຍາ 1 ປີເດ້ພີ່ນ້ອງ, ເງິນໄລຍະສັ້ນ ເປັນເງິນສັ້ນເດີ ເປັນເງິນສັ້ນ 100,000 ບາດນີ້. ທັງນີ້ທັງນັ້ນ ເງື່ອນໄຂກໍຄືວ່າກູ້ມາເພື່ອທີ່ຈະເອົາໄປຊື້ປຸ໋ຍເດ້ ເພື່ອທີ່ຈະເອົາມາຊື້ປຸ໋ຍ. ສົມມຸດວ່າເຮົາຊື້ປຸ໋ຍນີ້ ເພິ່ນບໍ່ໄດ້ໃຫ້ເງິນມາໄປຊື້ປຸ໋ຍເລີຍເດ້. ເພິ່ນຈະມີໂຄງການຂອງເພິ່ນເລີຍ ຮ່ວມກັບ ທກສ ນັ້ນ. ຄຸນຈະເອົາປຸ໋ຍຫຍັງກໍໄດ້ ປຸ໋ຍກະຕ່າຍ ປຸ໋ຍຫຍັງກໍແລ້ວແຕ່ ສູດໄຫນກໍແລ້ວແຕ່ ກໍຄືຕ້ອງຊື້ກັບ ທກສ ເລີຍ. ເພິ່ນກໍຍັງວ່າເນາະ ວ່າກໍຫາກິນໄປນຳພີ່ນ້ອງເອີຍ ເວົ້າງ່າຍໆຊະ. ແຕ່ທັງນີ້ທັງນັ້ນກໍປຸ໋ຍກໍບໍ່ແພງ ເພິ່ນວ່າປຸ໋ຍບໍ່ແພງ ລາຄາບໍ່ແພງ. ຖ້າບໍ່ແພງກໍຖືວ່າໂອເຄເດ້ ພໍ່ໃຫຍ່ການວ່າເນາະຄັບເນາະ. ຈະຊື້ປຸ໋ຍສູດໄຫນ ປຸ໋ຍຍີ່ຫໍ້ຫຍັງກະຫຍັງ ເພິ່ນມີໃຫ້ເລືອກ ມີເບິດທຸກສູດພີ່ນ້ອງ 16-88 ຫຼືວ່າ 16-20-0 ຫຼືວ່າ 15-15-15 ຫຼືວ່າ 00-60 ຫຼືວ່າ 46-00 ຢູເຣຍ ມີໃຫ້ເບິດເລີຍ ມີໃຫ້ເບິດເລີຍ. ຂຶ້ນຢູ່ກັບວ່າເຮົາຈະໃຊ້ປຸ໋ຍຍີ່ຫໍ້ອີ່ຫຍັງ ແລ້ວກະສູດໄຫນແຄ່ນັ້ນ. ອັນນີ້ກໍຖືວ່າໂອເຄຢູ່. ແລະອີກເລື່ອງໜຶ່ງກໍຄືເລື່ອງເມລັດພັນເຂົ້າ ເມລັດພັນເຂົ້າ ຖ້າເຮົາຈະຊື້ ເພິ່ນກໍມີໃຫ້ ເພິ່ນກໍມີຈຳໜ່າຍໃຫ້ອີກ. ບັດນີ້ ທກສ ມີຈຳໜ່າຍໃຫ້ອີກ ເພາະວ່າກະຊວງພານິດເຂົ້າຮ່ວມນຳ ພີ່ນ້ອງ ເຂົ້າຮ່ວມນຳ. ເພາະສະນັ້ນກະ ຖ້າຫາກວ່າເຮົາຈະຢາກໄດ້ພັນເຂົ້າໜຽວ ພັນເຂົ້າເຈົ້າ ເຂົ້າເຈົ້າ ດກຂ 15 ຫຼືວ່າເຂົ້າຫອມມະລິ 105 ຫຼືວ່າພັນເຂົ້າ ກຂ 6 ຫຼືວ່າພັນເຂົ້າອື່ນໆເນາະຄັບເນາະ ທີ່ເພິ່ນຂາຍໃຫ້ ທີ່ເຮົາຕ້ອງການນັ້ນ ຈາກກົມການເຂົ້າເນາະຄັບເນາະ ຈາກກະຊວງກະເສດ ແລະ ສະຫະກອນ. ເພາະສະນັ້ນແລ້ວ ເຮົາຕ້ອງການເມລັດພັນເຂົ້ານາປີ ປີນີ້ເຮົາຕ້ອງການພັນໄຫນ ສາມາດສັ່ງໄດ້ ເພິ່ນມາສົ່ງໃຫ້ຮອດໝ່ອງເດ້. ພໍ່ໃຫຍ່ການເຄີຍເອົາຢູ່ເດ້ ປຸ໋ຍນັ້ນ ເພິ່ນມາສົ່ງໃຫ້ຮອດບ້ານພຸ້ນເດ້ ປຸ໋ຍນັ້ນ. ແຕ່ວ່າຈັກເພິ່ນຄິດຄ່າລົດບໍ່ ເຮົາກໍບໍ່ຮູ້ເນາະ. ແຕ່ວ່າຍາມສິ້ນປີມາ ເຮົາຕ້ອງໄປຈ່າຍເພິ່ນເດີ ຍາມສິ້ນປີມານະ ຕ້ອງໄປຈ່າຍເດ້. ແຕ່ວ່າບາງຄົນ ຢ່າງບາງເທື່ອພໍ່ໃຫຍ່ການກໍຄືກັນພີ່ນ້ອງ ເພິ່ນວ່າເປັນເງິນສັ້ນ ແຕ່ວ່າພໍສິ້ນປີມາ ເຮົາບໍ່ໄດ້ໄປຈ່າຍເດ້ບັດນີ້. ເພິ່ນເອີ້ນເຮົາໄປເຊັນສັນຍາໃໝ່ ກາຍເປັນເງິນຍາວ ສົມທົບເຂົ້າໄປເປັນເງິນຍາວເດ້. ແຕ່ວ່າດອກເບ້ຍມັນແພງເດ້ ຕະກີ້ເນາະຄັບເນາະ. ຕະກີ້ກູ້ໄດ້ 50,000 ຈັ່ງຊີ້ນີ້ ດອກເບ້ຍບັກແພງໜຶ່ງ ແພງກວ່າເງິນຍາວອີກເດ້ ດອກເບ້ຍມັນນະ. ແຕ່ວ່າອັນນີ້ກໍຖືວ່າໂອເຄຢູ່ ດອກເບ້ຍລັດຖະບານຈ່າຍໃຫ້ເຄິ່ງໜຶ່ງ ອີກເຄິ່ງໜຶ່ງເຮົາໄປຈ່າຍເອງພີ່ນ້ອງ. ອີກເຄິ່ງໜຶ່ງເຮົາໄປຈ່າຍເອງ. ເອົາ ຖ້າໃຜສົນໃຈໂຄງການຕ່າງໆ ພີ່ນ້ອງ ໂຄງການທີ່ພໍ່ໃຫຍ່ການໄດ້ແນະນຳມານີ້ ກໍຄືເຂົ້າໄປ ທກສ ເລີຍເດີ. ເຂົ້າໄປທີ່ ທກສ ສາຂາທີ່ເພິ່ນເປີດອຳນວຍການຢູ່ທີ່ໃກ້ບ້ານເຮົານັ້ນລະ ເວົ້າງ່າຍໆຊະເນາະຄັບເນາະ ສາຂາໃກ້ບ້ານເຮົານັ້ນແຫຼະ ໄປຕິດຕໍ່ເພິ່ນເລີຍ ພາຍໃນ 30 ເມສາຍົນ 69 ນີ້ເດ້. ເພິ່ນບໍ່ໄດ້ເປີດຕະຫຼອດປີເດ້. ເພາະສະນັ້ນໂຄງການໂຕນີ້ກໍສາມາດໄປຍື່ນກູ້ໄດ້ ວ່າມີຄວາມປະສົງສົນໃຈວ່າຈະກູ້ເງິນໂຕນີ້ເນາະຄັບເນາະ ເຂົ້າຮ່ວມກັບໂຄງການດອກເບ້ຍຄົນລະເຄິ່ງ ຮ່ວມກັບລັດຖະບານ ກະສາມາດໄປຍື່ນໄດ້ເນາະຄັບເນາະ. ຍື່ນເອກະສານຫຍັງລຽບຮ້ອຍ ຍາມທີ່ມື້ດຽວຫັ້ນລະເນາະຄັບເນາະ ວ່າພໍຜ່ານລຽບຮ້ອຍແລ້ວ ເພິ່ນກໍຈະຖາມວ່າເຮົາຈະເອົາປຸ໋ຍຫຍັງ ເອົານີ້ຫຍັງ ເອົາເຂົ້າສູດໄຫນ ເອົາເມລັດພັນໄຫນ ເພິ່ນກໍຈະຕິກໆໆໆໃຫ້ເຮົາ ວ່າອັນນີ້ເບິດເທົ່ານີ້ເທົ່ານີ້ເດີ ທີ່ເຫຼືອກໍຈະເຂົ້າເງິນ ກໍຈະເຂົ້າບັນຊີໃຫ້ເຮົາ. ໜ້າຈະເປັນແບບນີ້ເນາະຄັບເນາະ ເພາະວ່າມັນ 100,000 ບາດ ເພິ່ນຈະໃຫ້ເບິດເລີຍບໍ່ 100,000 ບາດ ຫຼືວ່າໃຫ້ແຕ່ເອົາແຕ່ຄ່າປຸ໋ຍບໍ່ ເອົາປຸ໋ຍບໍ່ ຫຍັງບໍ່ ແຕ່ວ່າເພິ່ນໜ້າຈະໃຫ້ເບິດນັ້ນແຫຼະ 100,000 ບາດເນາະຄັບເນາະ. ຖ້າຊື້ປຸ໋ຍເບິດໄປ 50,000 ກັບພັນເຂົ້າຈັ່ງຊີ້ນີ້ ເຫຼືອອີກ 50,000 ກໍໜ້າຈະໂອນເຂົ້າບັນຊີໃຫ້ເຮົາ ເພື່ອທີ່ຈະໄປຊື້ປັດໄຈອື່ນໆເນາະຄັບເນາະ ຢ່າງເຊັ່ນ ຢາຂ້າມະແລງ ຫຼືວ່າຢາປາບສັດຕູພືດ ຫຼືວ່າຢາກຳຈັດວັດຊະພືດຈັ່ງຊີ້ເນາະຄັບເນາະ ໜ້າຈະເປັນແບບນີ້ມາກກວ່າ. ຫຼືວ່າຈະໄປໃຫ້ຄ່າລົດໄຖລົດກ່ຽວ ຫຼືວ່າຈະໄປໃຫ້ຄ່າລົດໄຖລົດປັ່ນຈັ່ງຊີ້ນີ້ ໄປຊື້ນ້ຳມັນມາສູບນ້ຳໃສ່ເຂົ້າໃສ່ນາຈັ່ງຊີ້ນີ້ເນາະຄັບເນາະ ກໍໜ້າຈະໃຫ້ເບິດຢູ່. ຈຳໄວ້ເດີພີ່ນ້ອງເດີ ຖ້າເຮົາບໍ່ເປັນໜີ້ ເຮົາກໍບໍ່ໄດ້ເດືອດຮ້ອນເດ້. ເພາະສະນັ້ນນີ້ ເພິ່ນເອົາເງິນມາລໍ້ ຫຼືວ່າໃຫ້ເຮົາໄປກູ້ເງິນນີ້ ຖ້າເຮົາກູ້ຫຼັບຫູຫຼັບຕາ ກູ້ເບິດສູ່ທາງນີ້ ມັນກໍຍັງວ່າຫັ້ນລະເນາະຄັບເນາະ ເຮົາກໍຕິດໜີ້ເພິ່ນພີ່ນ້ອງ. ຄົນຕິດໜີ້ ຄົນບໍ່ມີໜີ້ນີ້ກໍຖືວ່າເປັນລາບອັນປະເສີດ. ຖ້າເຮົາຕິດໜີ້ພົວພັນກັນເບິດນີ້ ຍາມສິ້ນປີມາ ອັນນັ້ນກໍຕ້ອງຈ່າຍ ອັນນີ້ກໍຕ້ອງຈ່າຍ. ເພາະສະນັ້ນກໍເບິ່ງເຈົ້າຂອງນຳເດີ ໃນການກູ້ເງິນ ມັນຈະລົ້ນ ມັນຈະພົວພັນເປັນດິນພອກຫາງໝູເນາະຄັບເນາະ. ມັນຈະກາຍເປັນດິນພອກຫາງໝູ. ຍາມເອົານີ້ມ່ວນແລ້ວ ໄດ້ມາກະເອົາໄປໃຊ້ບໍ່ຕົງກັບວັດຖຸປະສົງໃນການເຮັດໄຮ່ເຮັດນາ ນີ້ກະລຳບາກຄືກັນພີ່ນ້ອງ. ເອົາເງິນໄປໝູນຢ່າງອື່ນ ເອົາເງິນໄປໃຊ້ຈ່າຍຢ່າງອື່ນນີ້ ອັນນີ້ກະບໍ່ຕົງກັບວັດຖຸປະສົງເນາະຄຳເນາະ. ຍາມເອົາເງິນໄປໃຊ້ໜີ້ ມັນຈະບໍ່ມີຄືນເພິ່ນເດ້ ມັນຕ້ອງຄືນທັງຕົ້ນທັງດອກເດ້ພີ່ນ້ອງ. ສັນຍາຕົວນີ້ເນາະຄຳເນາະ ພາຍໃນ 1 ປີ ມັນຕ້ອງໄປຄືນທັງຕົ້ນທັງດອກເດ້ພີ່ນ້ອງ ຈຳໄວ້ເດີ. ເພາະສະນັ້ນ ພໍ່ໃຫຍ່ການກະເປັນຫ່ວງເນາະຄຳເນາະ ສູ່ຜູ້ສູ່ຄົນ. ກະຖືວ່າເປັນອີກໜຶ່ງໂຄງການຂອງລັດຖະບານ ທີ່ໄດ້ນຳມາໃຫ້ກັບພີ່ກັບນ້ອງເນາະຄຳເນາະ ຖືວ່າເປັນໂຄງການແລກເລີຍລະ ໃນສ່ວນຂອງລັດຖະບານທ່ານອະນຸທິນ ຊານວີລະກຸນເນາະຄຳເນາະ ຮ່ວມກັບ ທ.ກ.ສ. ນີ້. ແຕ່ວ່າທີ່ຕົງປະເດັນຕົງຈຸດມາກທີ່ສຸດກໍຄືເງິນໄລ່ລະພັນພຸ້ນນະເນາະຄຳເນາະ 20 ໄລ່ຈັ່ງຊີ້ນີ້. ຄລິບໜ້າເດີ ພໍ່ໃຫຍ່ການມີຂໍ້ມູນໃນສ່ວນຂອງໄລ່ລະພັນ ໄລ່ລະ 4,000 ໄລ່ລະ 4,000 ຂອງ ສ.ສ. ໄພລິກນັ້ນລະພີ່ນ້ອງ. ເພິ່ນໃຫ້ຂໍ້ມູນມາຢູ່ວ່າມັນຈະເປັນໄປໄດ້ບໍ່ເນາະຄຳເນາະ ມັນຈະເປັນໄປໄດ້ບໍ່. ອັນນີ້ກໍລໍຟັງຂ່າວໄປນຳ ລໍຟັງຂ່າວໄປນຳ ພໍ່ໃຫຍ່ການກໍຈະໄດ້ນຳມາແຈ້ງໃຫ້ກັບພີ່ກັບນ້ອງ ໃຫ້ກັບກະເສດຕະກອນຊາວນາເຮົາໄດ້ຮັບຮູ້ຮັບຊາບກັນຕໍ່ໄປ. ໃຜສົນໃຈກະໄປຕິດຕໍ່ໄດ້ເດີ ໂຄງການໂຕນີ້ນະຄຳເນາະ ທ.ກ.ສ. ໃກ້ບ້ານຂອງທ່ານນະຄຳເນາະ ທ.ກ.ສ. ໃກ້ບ້ານຂອງທ່ານ. ຖ້າຫາກວ່າໄດ້ມາແລ້ວກະພະຍາຍາມປະຢັດເງິນປະຢັດທອງເນາະຄຳເນາະ. ປີນີ້ນີ້ເສດຖະກິດບໍ່ຄ່ອຍດີເດີພີ່ນ້ອງ ເສດຖະກິດບໍ່ຄ່ອຍດີເລີຍ. ແລ້ວບັນຫາຕອນນີ້ກໍຄືການທຳໄຮ່ທຳນາ ນະ ປັດຈຸບັນນີ້ ມັນຂະຫຍັບຂຶ້ນເບິດ ຕົ້ນທຶນສູງແນ່ນອນພີ່ນ້ອງ ຕົ້ນທຶນສູງແນ່ນອນ. ບ້ານພໍ່ໃຫຍ່ການນີ້ກະໄຖ ຕະກີ້ມັນໄຖປັນ 600 ເດ້ພີ່ນ້ອງ ມາມື້ນີ້ນີ້ ຊ່ວງນີ້ນີ້ໄຖປັນ 800 ລະເດີ. ນີ້ ເພາະວ່າເພິ່ນວ່າຄ່ານ້ຳມັນມັນຂຶ້ນ ໄຖ 400 ປັນ 400 ພຸ້ນເດ້ ເປັນ 800. ໂອ້ຍ ນາ 10 ໄຮ່ນີ້ເພີ່ມຂຶ້ນໄປ 3,000 ພຸ້ນເດ້. ເບິ່ງຕິລະ ຄືຂຶ້ນໄປສູງແທ້ນໍ. ຄລິບໜ້າມາພໍ້ກັນໃໝ່ພີ່ນ້ອງ ຄລິບນີ້ສະຫວັດດີຄັບ.